ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ዲብ ተለፍዝዮን አሰናት ናይል ሳት እብ ፍሪኮንሲ 12520፣ ፖላራይዜሽን ቨርቲካል ሲምቦል ሬት 27500፣ አስክ ኤረትርያ ጅምዐት ወሰንበት ንኢሽ ለትትቀደም እት ገብእ፣ እት ኩለ እዲነ ለህለው ኤረትርይን ህዬ እብ ሸበከት ኢንተርኔት እግል ልታብዖ ለቀድሮ ሕር ራድዮ ቱ። አሰላሙ ዐለይኩም ሐይሳም መተንስያትና፣ ዮም 28 ፌብራይር ሰነት 2020 ጅምዐት ቱ። ከነ ዮም ክርን ሰእዮብ እግል ነንብት አኽባር እግል እቅራ እግልኩም። እማራት ጀነራል ሐፍተር እግል ትስዴ እስክ ሊብያ ስላሕ ትደንክ ክም ህሌት፣ ለመነዘመት ምጅልስ ቅራን ቅቡልየት ለበ ሕኩመት ሊብያ ትዕግብት ህሌት። ወካለት አኽባር ትርክያ አናዶል እተ ቀደመቱ ተቅሪር፣ ሕኩመት ሊብያ በአሳስላ አቅረበቱ ተቅሪር፣ ሐድ 6200 ጠን ለልትዋገም ለትፈናተ አንዋዕ ስላሕ ለረፍዐያ ጣኢራት ምን እማራት እንዴ ትበገሰያ፣ እት መጣር ዐሰብ እንዴ ዓረፈያ፣ እስክ ሊብያ ጎርታሁ ክም ህለያ ሐበረት። እማራት፣ ለመነዘመት ምጅልስ ቅራን እት ረአስ ሊብያ ለትቀረራ እብ 1970 ለልትአመር መኔዕ ስላሕ እት ሊብያ እንዴ ኬደት፣ እግል ኤረትርያ ክም መትዐደይ እንዴ ትነፈዐት እባ፣ አስክላ ድድ ሕኩመት ሊብያ ልትሓረብ ለሀላ ጀነራል ሐፍተር ስላሕ ተአበጽሕ ክም ህሌት ሸርሕ ሕኩመት ሊብያ ለአክድ። እማራት፣ ስዑድያ ወምስር ድድላ እብ መነዘመት ምጅልስ ቅራን ከብቴ ለባ ሕኩመት ፋይዝ ስራጅ ልትሓረብ ለሀላ ጀነራል ሐፍተር ክም ለአይዳ፣ ቱርክያ ህዬ ለመነዘመት ምጅልስ ቅራን ከብቴ ለባ ሕኩመት ክም ተአይድ ልትአመር። ለዲብ የመን ገብእ ለሀላ ሐርብ ዲቡ፣ ስዑድያ ወእማራት እግል ኤረትርያ ክም መርከዝ ስላሕ ወአካን ብጋሰት ልትነፈዕ በዐለያ። አዜመ እማራት ለእስክ ሊብያ ትጎርቱ ለህሌት ስላሕ ዐሰብ ትትነፈዕ ህሌት። ሐይሳም መተንስየትና እግል ዮም ዱሉይ ለዐለ አኽባር ዲብ እላ ታምም ሀላ። ክርን ሰእዮብ። መርሐባ ብኩም ሐይሳም መተንሴት ክርን ሰእዮብ። ዲበ ሐልፈት ሰንበት ንኢሽ፣ ኤረትርይን እት በርሊን ዓሲመት አልማንያ መዛህራት ዋድያም ዐለው። እሊ ለከስስ ናሽጥ እስታዝ አሕመድ ሼካይ ለአዳለዩ ተቅሪር ሀላ፣ እሉ እግል ንቀድም እግልኩም ቱ፣ መታብዐትኩም እንስኤ። ለሐልፈት ሰንበት ንኢሽ ቱ። ዮም 22 ፌብራይር፣ ሰዓት 11 ምን ገጽ ፈጅር፣ እብ ተውቂት ኦሮባ፣ ቀደም መብነእ ውዛረት ኻርጅየት አልማንያ እት በርሊን፣ እት ረአስ ኤረትርይን ላጅኢን ገብእ ለሀላ አከይ አፍዓል ለሰቅቅ ትሩድ አሴራር ሰላም እንዴ ገብአ፣ እብ ሉቃት አልማንያ፣ እንግሊዝ፣ ዐረቢ ወትግርኛ እንዴ ትቀደመ፣ እግል ወኪል ውዛረት ኻርጅየት አልማንያ መዘክረት ጠለባት መሴረት ሰለመዉ። ጠለባት ወሸካዊ ሓለት ኤረትርይን ላጅኢን እት አልማንያ ለከስስ ዶል እንርኤ፣ ብዝሓም ኤረትርይን ላጅኢን ወሲቀት ሰፈር ክም አለቦም፣ ወሕኩመት አልማንያ እግለ ዐዶም እንዴ መረት እቶም ለለጅአው ኤረትርይን በደል ወሲቀት ጀዋዝ ሰፈር ተአዳሌ እሎም፣ ምን ስፋረት ንዛም እስያስ አፈወርቂ እግል ለአምጽኦ ክም ጀብሮም፣ ወእሊ ቀራር እሊ ህዬ፣ እግለ እንደ ሀርባ ዲብ አልማንያ ክትል ጣልብ ለሀለ ኤረትሪ ክም ኢናስብ ወመደረት ክም ቡ፣ ላጂ ምን ደውለቱ እንደ ሀርባ ወአርድ ሰላም ወአማን ክምሰል በጽሐ፣ ለእንደ ዐዘበው ለሀርባ ምኖም እብ ስሁለት ወሲቀት ክም ኢለህዩቡ። ምስል እሊመ፣ ላመ እተ ገይስ ሀለ ስፋረት ጃኢር ንዛም ሸዕብየት ወሲቀት ትዕስ ክም ተአዳሌ እሉ፣ ወለወሲቀት እለ ምን ዐጀብ ከጠ ሀረብኮ ወውዲቻ ተአሰተኒ በል እንዴ ቴለት፣ ዲበ ወሲቀት ትዕስ እግል ልፈርም ክም ቀስቡ፣ ወዲብ ኤረትርያ እግለ ወሲቀት እግል ለአፍግር ለመጽእ አቃርቡ ወበዐል አምሩ ክም ለአትፋርሁ ወለአትዕቡ ዲበ ጠለባት ዝኩር ሀላ። መሴረት ለእስክ ስፋረት ንዛም ሸዕብየት ለነስእ ሻሬዕ እንደ ጻብጠው፣ እበ ዐባዪ ሸዋሬዕ በርሊን ሄራሮም አተላለው። አልማንይን ወብዕዳም ስያሒን ምስለ መሴረት እንደ ተሓበረው ተእይዶም ክም ሸርሐው፣ ውሌ አሴራር ኤረትርይን ብዝሓም ክም ጀዝበ ተአመራ። መሴረት ለአሰምዑ ለዐለው ሸዓራት፣ ሰዳይት አልማንየ ወእትሓድ ኦሮበ እግል ዲክታቶር ኤረትርያ እብ ዐውል ሕርየት ሸዐብ ኤረትርያ እግል ተአትካርም፣ ወእለ ትገብእ ለህሌት ሰዳይት እግለ ንዛም ዲክታቶር ክም ተአተርዱ፣ ድድ ምራድ ወሓደ ሸዐብ ኤረትርያ ክምታ ክምሰልሁመ ድድ ሕርየት ወዲሞቅራጥየት። ዲብ ሊብያ ለህለው ላጅኢን እት እኪት ሓለት ሰበት ህለው፣ አዚም አልማንየ ወእትሓድ ኦሮበ ህዬ ዝያድ መደረት እግል ልሰብብ እቶም ሰበት ቀድር፣ ምሽከለቶም እንዴ ትርኤት እት አካን ደሐን በረ ምን ሊብያ እግል ለአግዑዞም፣ ለዲብ አልማንየ ለህለው ላጅኢን ወሲቀት ሰፈር እንዴ ተሀየበቶም፣ ካርጅ ምን አልማንየ እግል ልሳፍሮ ወዲብ ዳክል አልማንየ ክም ምራዶም እግል ልትሐረኮ፣ ዓመተን ለአሴራር ሰላም ስርጉል ክም ዐላ፣ ሕኩመት አልማንየ ህዬ ምና እት ረአስ ኤረትርይን ላጅኢን ትነስኡ ለህሌት ከጥዋት እንዴ አዝመት፣ ሐዲስ ከጥዋት ወእግል መስለሐት ላጅኢን ለከድም እግል ትንሰእ ሰእየት ክም ገብእ እታ፣ ወእሊ አሴራር ሰላም እሊ፣ ውሕደት ኤረትርይን ለአከደ ክም ዐላ፣ ምና ዲብለ አሴራር ለሻረከው ወብዕዳም መተቅበለት እግል ልትአመር ቃድር ሀላ። ዲብለ አሴራር ሰላም ለሻረከው ዝያድ 300 ክም ዐለው፣ ወምና ቀደም እለ እት አልማንየ ገብእ ለዐለ መዛህራት ለሔሰ ወለደቀበ ዐላ። አሕመድ ሼካይ ምን አልማንያ። ኬረን ሰእዮብ። ምስል ክርን ሰእዮብ ቱ ለህሌኩም ሓይሳም መተንስየትና፣ ዮም ሰለስ መውዱዕ እንዴ ጸበጥና ማጽአምኩም ህሌና። አወላይ መውዱዕና እብ ሰበት እድንያይት አምዕል ህግየ እም ለዳላ ዕጨት ሐክለ በትከ ለልብል መውዱዕ አወላይ ክፋል እግል ንቀድም እግልኩም ቱ። ካልኣይ መውዱዕና ምስል ሐሰን ጭሩም ሳሌሕ ለገብአት መቃበለት እብ ሰበት እቅትሳድ ዋልዳዊት በርናምጅ መስኡል ምንቱ ሳልሳይ ወናይ ደንጎበ ክፋል። ሳልሳይ ወናይ ደንጎበ መውዱዕና ምስል እስታዝ አልአሚን እድሪስ አብኬር፣ እዕላም ኤረትርያ ሙመስል እት ሐንቴ ለትብል አርእስ ለገብአት መቃበለት ራብዓይ ወናይ ደንጎበ ክፋል። መሻረከትኩም ወመታብዐትኩም ዲብ እንስኤ፣ እብ አወላይ መውዱዕና እግል ነአንብት። ሀገጊት አክል ሕቱ ዲብ መዕነት ወሀደፍ መንፈዐቱ መትፋሀምቱ ወሀለዮቱ። ዕጨት ሐክለ በትከ። ሰሩ ሰቡከት መዩ ወከም ጥዉር ልትወሰፍ፣ ወሰሩ ሰቡክ አበዩ ከሚ ዐለ ልትሐለፍ። ንሕሰብ እግል ህግያና እግል ኢትብዴ ወእግል ኢትትረፍ። እተ ሐልፈት ሳምን፣ እብ መናሰበት እድንየት አምዕል ሉቀት እም፣ ዲብ ሰፍሓት ፌስቡክ ኤረትርዪን ወክሱሰን እት በዐት ዕሩበት እንዴ ተሐበዐው ለነብሮ ህግየ እሞም ትግራይት ላታ፣ ትግራይት ሉቀት ግርም፣ እግልት ወሉቀት ተፋህም ወተዓሙል ክምታ፣ ምን ከበድለ ሕብዓም እቱ ለዐለው አብዓት ዕሩበት፣ ዕሩር ወግሩም ከሊማት ትግራይት እንዴ ትነፈዐው፣ ብዙሕ መናሺር እንዴ ነሽሮ ረኤናሆም። እት ቀበት እሎም፣ እብ መናሰበት እድንያይት አምዕል ሉቀት እም፣ ብዝሓም እብ ህግየ እሞም ትግራይት ለልትሐበኖ ወለሸኖ ክም ዐለውመ እግል ነሐብር እንፈቴ። ሸዐብ ኤረትርያ፣ ትግራይት፣ ብሌን፣ ሳሆ፣ ዐፈር፣ ብዳውየት፣ ናራ፣ ኩናማ ወትግርኛ ልትሃጌ። ምን እለን ኩለን ዲብ ኤረትርያ ለህለየ ሉቃት፣ ለውላዳ እግል ስኒን ሐርብ ለተዐለና ዲባ፣ ትግራይት ሌጣታ። ገሌ ምና ሉቀት እሞም ትግራይት ላተ ወክሱሰን እት ድወል ዐረብ ለደርሰው ወአዜ ሙዓርዲን ሕነ ወእግል ሸዐብ ኤረትርያ ሕርየት እግል ነአምጽእ እሉቱ ለልብሎ፣ ምን አጅል ሕፋዝ እት ዐረቢ ወውሕደት ሸዐብ ኤረትርያ፣ ትግራይት እንዴ ልትሓረቦ ልትረኦ ወልትሰምዖ ህለው። መትሃግየት ትግራይት ህግያሆም ምን ልትሃገው እት ዐረቢ ሚ ምሽክለት ሰብቦ? ውሕደት ሸዐብ ኤረትርያ ህዬ ከአፎ ቱ ትግራይት ምን ንትሃጌ ለትትፈርተክ? እግልሚ ቱ ህዬ ብሌን፣ ሳሆ፣ ዐፈር፣ ብዳውየት፣ ናረ ወኩናማ ሉቀቶም እንዴ ለሓርቦ ለኢንርእዮም? ለዐረቢ ህዬ ዝያድ ምና ብዕዳም እግል መትሃግየት ትግራይት ቀርብ? አማን ተ፣ ዐረቢ ሉቀት ዲንና ተ። ክምሰልሁመ ለዲበ ህሌነ መንጠቀት መዓመለታ እብ ዐረቢ ቱ። ሕናመ ኤረትርዪን ክም ኩሎም ጄራንና ዐረቢ እግል ነአስተክድም እንቀድር። ዐረቢ ንትነፈዕ ዲብ ህሌነ ላኪን፣ እብ ዐውል ትግራይት ኢኮን። ዲብ ትግራይትነ ነሓፍዝ ዶል እምብል ህዬ፣ ዐረቢ ነብል ህሌነ እግል ኢልምሰለኩም። ብዝሓም ምነ እብ ሐሰት አሕራር ሕነ እንዴ ቤለው፣ ነፍሶም እንዴ ኢለሐርሮ እግል ሸዐብ ኤረትርያ ሕርየት እግል ነምጽእ እግልካቱ ለልብሎ፣ ወነፍሶም ክም መዓረደት ለልርእዋ፣ እት ልጁእ ለነብሮ መትሃግየት ትግራይት ወግፍጣን ዕሩበት ለላብሰ፣ እብ ዐረቢ ወትግርኛ ፈዳእያት ወእዛዓት እግል ኒውዴቱ እንዴ ቤለው፣ እግል ጥረቂት ሽንኪቶም ለመዶ፣ ወእስክ አዜ እግል ልትዐወቶ ቃድራም ለይህለው፣ እንዴ ትገሴነ ምስሎም እብ ራድዮ ወተለፍዝዮን እስክ ሸዐብ ኤረትርያ ርሳለት እግል ነአብጽሕ ምን ሐዜ፣ ዝያድ አየ ሉቀት ወአድመዐት ምን ዐረቢ ወትግራይት ዶል እምብሎም፣ ኩሎም ግፍጣን ዕሩበት ላብሳም እት እንቶም፣ እብ ትግራይት ልብሉከ። ከም ምን ሸዐብ ኤረትርያ ቱ እት ኤረትርያ ሉቀት ዐረቢ ለልትሃጌ ወለልፍህም ምን ልትበህሎ ህዬ፣ በሊሶም ሚ ገብእ? ከዐረቢ ሉቀት ኤረትርዪን ምን ገብእመ፣ እብ ዐውል ትግራይት ኢትገብእኒ። ሐተ ዲመ ለተትፈክር መስአለት ህሌት። ሕኩመት ሸዕብየት ዲብ ሰነት 1977 ለሳደቀቱ ወዲብ ግማመት ለትከረ ደስቱር በ። ምን እሊ ደስቱር እሊ ሐተ ማደት ሌጠ ትሸቄ። ህተ ህዬ ቅድየት አርድ ለትከስስ ተ። እት ወሳይል እዕላም እስያስ ዶል እንታቤዕ፣ ቅድየት አርድ ዶል ቀንጽ፣ እት ደስቱር ኤረትርያ አርድ ናይ ሕኩመት ቱ ልትበሀል። ለብዕድ ማዳት ደስቱር ሸዕብየት እመነቱ ክሪት እቱ እት እንተ፣ እለ ማደት እለ ሌጣተ ለሸቄ። እሎምመ እት በዐት ዕሩበት እንዴ ተሐበዐው ለነብሮ መዓርዲን ሕነ ለልብሎ፣ እት ደስቱር ኤረትርያ ሰነት 1952፣ አባችነ ኩለ ልቃት ረስምያት ሐረው እግልና፣ ዐረቢ ወትግርኛ ልብሎ። ደስቱር ሰነት 1952፣ እምበል ልቃት ረስምያት ዐረቢ ወትግርኛ ለልብል ለብዕድ ማዳት ህዬ እታየ ሀላ? ወላ ክመ ደስቱር ህግደፍ ሐተ ማደት ሸቄ ምኑ ሌጠ። ኤረትርያ ናር አልጀሒም እንደ ገብአት እትና እት ዐለዮ እት እነብር፣ ወኖሰ ለኤረትርያ ውላድ ተንቤን ወገንደር እንደ ገሙ እታ፣ ሰምሕነ ሉቀት ረስምየት ወቀይር ረስምየት እግል ኒበል እብለ ውብሎሃ። ዲበ ሐልፈት ሳምን፣ አመል ሉቀት አልኡም እንደ ቤለው፣ ብዝሓም ሉቀት እሞም ትግራይት ለገብአት ርስዓሙ ለዐልነ አምሳል፣ ሕከም ወክሊማት ትግራይት አትፋቀደውነ። ምን ኩሉ ለተአኬ ነፍሶም ክም ዳርሳም ወመሰቀፊን እት ለሐሱበ፣ ትግራይት ወለት ግእዝ ክምተ ኢለአምሮኒ። ግእዝ፣ ሕሩፋት ትግርኛ ሌጠ ለመስሎም ብዝሓም ምን እሎም እሎም እንዘክር ለጸንሐነ ህለው። እት መቃብል እሊ፣ ብዝሓም መትሃግየት ትግራይት እብ ዐረቢ ለዳርሳም መሰቀፊን፣ ወእብ ትግራይት ለልትሐበኖ ወትግራይት ልቀቶም ክምተ ለልአምኖ፣ እብ መናሰበት እድንያይት አምዕል ህግያኦም ካትባም ዐለው። ከእግል ዮም፣ እስታዝ አቡ ራሚ ሼክ ዛይድ፣ ትግራይት ወለት ግእዝ ክምታ ለወዴሕ፣ እት ሰፍሐት ፌስቡክ ናዩ ካትብ ዐላ። ከራድዮ ሰእዮብ፣ አሀምየት ናይለ መቃል እንዴ ረአ፣ እግል መተንስየት እግል ልቀድሙ ሐረ ሀላ። እስታዝ አቡ ራሚ ኸይረ ለሙር አውሰጠሃ እት ሐንቴ ለትብል አርእስቱ ክቱቡ ለአንበታ። እስታዝ አቡ ራሚ ክእነ ልብል፣ ብዝሓም ምኒና እብ ሰበት ተዕሊም ሉቀት ኡም ፍንጌ መአይድ ወመዓርድ ናቀሽና። ከሰምሖ እግልዬ ረአዬ እግል ሀብ ወላዝም ኢኮን እግል ነአተፍቅ፣ ላኪን ረአይ አድሕድ ምን ነአሕተርም ሰኒ ቱ። ገሌና ሕሩፋት ግእዝ እግል መትሃግየት ትግርኛ ሌጠ ለከስስ መስሎም። እብሊ ሌጠ እንዴ ኢበጥሮ፣ ሕሩፋት ትግርኛ ቱ ለልብሎመ ህለው ወእሊ ከጠእ ዐቢ ቱ። እሊ ሕሩፋት እሊ፣ ሕሩፍ ግእዝ ቱ ኢኮን፣ ምልክ ትግርኛ ኢኮን እበ ፈሀምዬ ለበሲጥ። ወእሊ ሐቃይቅ እሊ ዲብ መታሕፍ የመን ሀላ። ግእዝ አስላ ምን ሰብአ እት ገብእ፣ ሰብ አማነ ለትበረያተ። ወግእዝ፣ ትግራይት፣ ትግርኛ ወአምሐርኛ ለትፈረዐያ ምና፣ ክማ ሕሩፋት ላቲን ለመብዝህ ሉቃት ኦሮባ ለትፈረዐ ምኑ፣ ወእግል ኦሮብይን እሊ መትፈረዖት እሊ ፍንጌር እግል ልክለቅ እሎም ለኢቀድራ። ገሌ ምኒና ትግራይት እብ ግእዝ ዶል ትትከተብ ሰኒ ልትፈከሮ ወሕነ ሉቀትና ዐረቢ ተ ልብሉከ። ወአነ እብለከ፣ ዝያድ ጳጳስ ኮቶሊክ ኢትግበእ አው ዝያድ ለሙፍቲ ጋብእ እትከ ለሀላ እግል ተአፍተ ኢትጀርብ። ለሞራ እብ ምግብ ኢትጽቦጠ። እብ በሲጠት ሓጀት ምን ሉቀት እምኩም ኢትትናዘሎ፣ ወእብ በሲጠት ምን ሉቀት ዐረቢ። خير الأمور الأوسط، وجعلناكم أمة وسطا، وما خير النبي في الأمرين إلا اختار الأيسر። ምን ኩሉ ለተአኬ ወለተአስፍ፣ ሰሮም ጁሀላ ሙተጠርፊን፣ ዐረቢ ለተዐለመ ክመ ዲኑ ለበደለ መስሎም፣ ወትግርኛ ለተዐለመ እተ ክምሰልሃ። እሎም ጃሂሊን እሎም ላዝም ተውዕየት እግል ልትሀየቦ ህሌት እሎም። ከግእዝ ምን ንትዐለም፣ ሚ ተ ለትነቅስ ምኒና ወሚ መደረት ጀሬትና? ለአማን እግል ኩሉ ዋድሐት እግል ትግባእ፣ ትግራይት እብ ሕሩፋት ዐረቢ ምን ትትከተብ እግለ ቃሪ ብዞሕ ስዑባት ሳድፉ። እብ ግእዝ ምን ትትከተብ ላኪን መረ ቀላል ወሰኒ ትትፈሀም። ዲብ እለ ሐቴ ምህመት ንቅጠት እንዴ ኢዘከርኮ እግል ሕለፍ ይሐዜ። ውላድ ስዊድን ላቶም አቅሽሽቲ፣ ዲብ አርድ ማንሳዕ እት እንቶም፣ ቀደም ምእት ሰነት እብ ግእዝ ለትከተበ ብዞሕ ክትበት ከትበው። ምን እሎም አክትበት እሎም፣ ክታብ ሕላይ ትግራይት ናይ ኩሎም ሸዐራ እት መብዝሑ ገበይል ትግረ ለነብሮ ወእብ ትግራይት ለልትሃገው፣ ክታብ አምሳል ትግራይት፣ ክታብ ፍትሕ መሓሪ፣ ወእሊ ክታብ እሊ አፍትሓት አው ቀዋኒን ቤት አብ ዲብ ዐዶታትነ መንሰዕ ለዐላቱ። እሊ ክታብ እሊ ህዬ ቀደም ብዙሕ ስኒን እት ዐረቢ ትርጁም ቱ። እሊ ክትብ እሊ አቶብያ ሐሩቃት ለሳድፋ ለዐለ ከሳይር እት ሐርብ እግል ተሕሪር እት መክተበት ገለብ እርድ መንሰዕ አንደደቱ። ዲብ እላ ሰኣል ብዬ፣ እግል ሚቱ ለክትበት እሊ ምን ሐዲስ እግል ልጠበዕ ለኢቀድራ? ለንትሐበን እቡ ተእሪክ ወአርዛቅ ኤረትርያ ኢኮን? አና ሙትአክድ አነ፣ እለ ክትበት እሊ ዲብ ኤረትርያ እት እዴ ሕዳም እብ አጫቤዕ ለልትዐለቦ ክም ሀላ። እምበል እሊመ፣ ዲብ ካርጅ፣ ዲብ መስቀጥ ረአስ ናይላ ከትበው ስዌድይንመ ሀላ። ሰእየት እወዴ፣ ምነ ሳክባሙ ለህሌነ ስካብ እንዴ ሐሶሴነ፣ እሊ ርዝቅነ ላቱ ዓዳትነ ምን ሐዲስ እግል ንትብዑ። ሉቀትነ ኖስነ ምን ይንከድመ፣ ምን እግል ልክደመ ግናቱ? እግል ሚቱ ምስል ዓኢላትነ እግል ንትሃጌ በ ለንሐዜ፣ ወእግል ንክተበ ወንቅራ ክም ሐራም ወዔብ ለመስለነ? ዲብ እላ ሐተ ድግም እግል እዳግም እግልኩም። መለህየ እዕላሚ መሐሙድ አቡበከር፣ ዲብ አልጀዛይር ጃምዐት እንዴ ደርስ ለጀሬት ተ። እዕላሚ መሐሙድ አቡበከር ዎሮት መልህዩ ነከኩ አውመ አልሓዩ ዋጅዖ ዐለ። ከእግላ መልህዩ አስክ ሐኪም ጌሰ እቡ። ወለሐኪም ምን ቀቢለት አልአማዚግ ቱ። እስታዝ መሐሙድ ወመለህዩ ጀሪደት ሐዳስ ኤረትርያ እብ ትግርኛ ዐለት ምስሎም። ለሐኪም መካሪት ናይለ ሕሩፍ ሰኒ እንዴ ልትፈከር ሰአለዮም። ናይናታ ወእብ ህግያነ ክትብት ህሌት ምን ቤለው ለሐኪም አሚኖም አበ። ወዝያድ ሰአላት ሰአለዮም። እስታዝ መሐሙድ ወመለህዩ እሊ ሕሩፍ ናይ ኤረትርያ ክምቱ ወክም ከትቦ እቡ ወቀርኦ እቡ እብ ሐዲስ አከደው እሉ። ለሐኪም ክመ እት ለዐል ዛክራመ ለህሌነ ምን ቀቢለት አልአማዚግ ቱ። እብ መካሪት ለሕሩፍ ሰኒ ተዐጀበ። ሰላዲ ናይለ ዕላጅ ይእነስእ ምንኩም እንዴ ቤለ ጠለቀዮም ተ። ወእተ ወቅት ለህይ ሉቀት አማዚግ ሉቀት ረስምየት እግል ትግበእ ጣልቦ እበ ዐለው። ከዲብ እሊ፣ ሚ እግል ኢበል ሐዜኮ፣ ኩሉ ሉቃትና ሰኒ ርዙቅ ቱ፣ ወእግል ኢልብዴ እግል ንሓፍዝ እቱ ብነ። ለመውዱዕ ጣብዕ ስያሰት አው ብዕድ እትጃህ እንዴ ኢተአጸቡጡ ወኢትፈሱሩ። ረአይ ክልኤ እንቼቱ፣ እት ኦሮባ ዎሮ ጀዋድ አርበዕ ሉቀት ክቱባት እቱ ርኤኮ። ወደሐንኩም። አቡ ራሚ ሼክ ዛይድ፣ ዮም 22 ፌብራይር ሰነት 2020፣ ከርቱም። ነሐምደካ እስታዝ አቡ ራሚ ሼክ ዛይድ። እከ ለመስሎ ልብዝሖ። እንተ ምነ ሙሰቅፊን ለንትሐበን እቦም ዎሮት እንተ። ዲብ እሊ እስታዝ አቡ ራሚ ዲብ ሰፍሐቱ ለከትበዩ መውዱዕ ብዝሓም ዐለቀው አው ረአዮም ለሀበው እተ ዐለው። ሐተ ምን እሎም አማል አርአያ ገብራይ ዐለት። ህታ ክእነ ከትበት፣ መንሹር ርዙቅ እብ መዕሉማት አምረቱ ለይዐልኮ። ሹክረን እስታዝ አቡ ራሚ። አሰፍ ዐባይ ተ እብ ሉቀትነ እግል ኢንትሃጌ ዶል እንከጅል። ክመ ኢናይና ንትበረየ በደል ንትሐበን እበ፣ ክእነ መስል መንሹር ዲብ ክሎም ኤረትርይን እት ሱዳን ለነብሮ ምን ልትወዘዕ ሰኒ መስል እቼ። ወአና አምበል ሸዐብነ እብ ሉቀት እሙ ለከጅል ሸዐብ ርእየት ይአና። ሓይሳም መተንስየት። እብ ህግየ ብክት እሊ ረአይ አማል አርአያ ገብራይ ቱ ዲብ መቃል እስታዝ አቡ ራሚ እብ መናሰበት እድንያይት አምዕል ሉቀት እም ለሀበቱ ረአይ። ክብ ሰበት እድንያይት አምዕል ሉቀት እም ዲብ ሰፍሐት ፌስቡክ ለትከተበ ካሰተን እት ትግራይት እብ ውላደ ዕሉን እተ ለሀለ ሐርብ ወምን ሙሰቅፊና እብ ትግራይት ለልትሐበኖ ክእነ ክም ከረ እስታዝ አቡ ራሚ ሼክ ዛይድ ሳምን ሓሪትመ እግል ነአተላሌ እግልኩም ቱ። ወደሐንኩም። ኩለ ሀገጊት አክል ሕቱ ዲብ መዕነት ወሀደፍ መንፈዐቱ መትፋሀምቱ ወሀለዮቱ ዐቢ ሸረፍ። ሰሩ ሰቡ ከድመዩ ወከም ጥዉር ልትወሰፍ፣ ወሰሩ ሰቡ ቀበዩ ከሚ ዐለ ልትሐለፍ። ንሕሰብ እግል ህግያነ ተአክዳ፣ ወሕሽመትና ህተ ተአክዳ። ጅንስየትና ህተ ትፈርጋ፣ ወሕሽመትና ህተ ተአክዳ። ህግያነ ሐበና ዲመ ትደይነ፣ እት ዐቦት ንስረተ ቅሩብ ንርከበ። ሕናቱ ሐው አዳመ ዲብ ክድመታ ንትሐመድ ወትበዳሃ ንትሐሜ፣ እለ እንደ አመርና እግል ዐቦት ንግሜ፣ ወረይ ህለ ወድጋና እግል ዐቦት ህያና ለቀርድ ወልተምኔ። ምን ማወቴ ሕናማ እግል ርሕና ወዴና፣ ስምዓት ኖስና ነሕሰኔ። እግል ትግባእ ህግያና ሐቴ ምነ ዲብ ዓለም ሀለዮተ ለተአከዳ፣ ንድረሰ ወኑረሰ እንደ አዘምና ምን ጥባ፣ እማት ሐሳር ረአያ ህግየ እግል ኒደያ እግል ጋና ወሰባ። ስምዓት ሐቴ ዘዐተ ወቅርአት ሐቴ ሕስበተ፣ ክም ራሐት ደሚር ነሕሰባ። ዓዳት ወአስል ዲመ ኢበዴ፣ ክለ ብሕበር እብ ሐቴ እዴ፣ ሐለዮታ ዶነ መርዴ። እብ ህግያነ ንትፈረሕ ንትከጀል፣ እብ ህግያነ ንትሸረሕ ንትመሰል፣ እግል ዐቦት ህግያነ ንትጋደል። እብ እስትዕማር ሐቀ ምን ልትረሰዕ፣ ከመ ሰምሱ እቡ እንዴ ንትከረዕ፣ ለዐቦታ ጽዋርነ ንርፈዕ። እብ ህግያነ ንትፈረሕ ንትከጀል፣ እብ ህግያነ ንትሸረሕ ንትመሰል፣ እግል ዐቦት ህግያነ ንትጋደል። እብ እስትዕማር ሐቀ ምን ልትረሰዕ፣ ከመ ሰምሱ እቡ እንዴ ንትከረዕ፣ ለዐቦታ ጽዋርነ ንርፈዕ። ዓዳት ወአስል ዲመ ኢበዴ፣ ክለ ብሕበር እብ ሐቴ እዴ፣ ሐለዮታ ዶነ። ኬረን ሰእዮብ። መስኡል መን ቱ? ሓይሳም መተንስየት በርናምጅ መስኡል መን ቱ። እተ ሐልፈት ሳምን ምስል ሐሰን ጭሮም ሳልሕ ስዒድ እብ ሰበት እቅትጣፍ ዋልዳዩ ጭሮም ሳልሕ ስዒድ ለወዴናሀ መቃበለት ካልኣይ ክፋል ቅዱም እግልኩም ዐልነ። ዮም ሳልሳይ ወነደንጎበ ክፋል እግል ንቀድም እግልኩም ቱ፣ መታብዐት በኪተት። ጀሚል። እለ ህግያከ ጠብዓን፣ ሱኣል እግል ትስሐብ ቱ። እንተ እዘ ካርጅ ቱ ለትነብር ለህሌከ። ዲብ እለ ፈትረት እለ፣ ያኒ፣ ኩሉ፣ ለፈርሀት ሸዐብ ኤሪትርያ ጅወ እንደ ፈርህ በራመ ሐቆ ፈግረ ፈርህ ገብአ። ፈእግል ልትሃጌመ ለቤለ፣ አነ ኬን ግረ ብዬ ወኬን አዳምዬ ብዬ ወኬን ቤቼ ብዬ ወእግልሚ እትሃገው እሊ ልብል። እሊ ህዬ ምሽክለት ዐባይ ከልቅ ህሌት። በዲር አዳም እንዴ ለአክተጡፎም ኢተሃጌናኒ፣ ከሸዐብ ኤሪትርያ ኢተሃጋኒ፣ አዳም ይምክን ኩሉ ምን ፈግር ለንዛም ይምክን ወፈርሀ ዐለ። አዜ ከማን በርዱ ምን ህግየ ልትፈረህ ህለ። ዲብ እለ እንተ ምን ርሳለት ብከ፣ ዲብ እለ ጀማዐት፣ እለ መስኡልየት፣ ያኒ እንዴ ተሐመለው እግል ኢልትሃገው ለፈርሀት፣ ዲብ እለ አከደ ይምክን ርሳለት እግል ተሓልፍ ዲቦም። ተማም። ከምሰለ እግለ ቤልከ፣ ወለ እመት ኩለ እብ ሐዲድ ቱ ጠብዓን ሐክመወ። እለ ተሃጋገ ክኒ ላለ ለሐሮጦ፣ ላለ ለበሎጆ፣ ለትሃጋ ወለኢትሃጋ። ፈአነ እግል ኢበለ ለሐዜ፣ አወል ጀብሀት ሸዕብየት ጣለማ ለደውለት ሓክመት ህሌት፣ ህታተ ለሕኩመት አቤነ አው ፈቴነ ህታተ ለሕኩመት ለህሌት። ጣለማ ህተ ገብአት ሕኩመት፣ እግልሚ እሊ ሰኣል እሊ እግል ሸዕብየት ቱ። እግልሚ አዳም ላሊ ሰርቆ ወእግልሚ ብግራዩ ለቀወሆ ዐለን እንደ መጽአው ኢልሓከሞ እሊ ዋልዳይኩም ዲብለ አጅረመ ወእሊ ሕክሙ ቱ። እንሻለ ዕዳም ሐከምናሁ ሊበሎ ለቅጦሉ ወለህቡካ ቱ። ደፍናሁ ወከላስ። እንተሄት። እለ ለንቅጠት ለጋለት ተ። ለንቅጠት ለጋለት ህቶም ሐቆ ነፍሶም ሕኩመት ኢሐስበዋኒ። ወከምሰል ዕሳበት ተዓመለው ምስልከ። አዳም ላለ ማለጀው ወምክራየ አቅወው። ወለትሰአለ ምኑ እግሉ ለትዐርቦ። ጠይብ፣ ሕነ አስክ ሚ ዶል ትትም እግል ኒበል? አው ሀል ለአባጅና ወለሐውና ለከምሰል እለ በደው ክለው፣ ሀል እብ ክሉ ስሁለ አዳም ኢኮን፣ ምን ንዋይ ከማን እግል ትእዘም ኢትቀድርኒ። ያኒ መሽ አዳም ለአብደ ንዋይ ለአብደ ከማን ፈትሽ አስክ ንዋይ ረክብ። ፈአስክ ሚ ዶል ቱ? ሀል ክእነ እግል ንዕዘም ቱ፣ ወህቶም እግል ልወስኮ፣ ክሉ መረት እግል ልንስኡ እግል ለአትመሞነ፣ ማዕና አይ ዋሕድ ክምሰሉ እግል ልንስኡ ቱ። ወልሙሰልሰል ጠዊል ማ ሐይንተሂ፣ ክእነ እግል ሊጊስ ቱ፣ ያኒ ልልአበድ። ፈንሕነ የጅብ ሐድ እግል ንግረእ እግሉ ብነ። ኦኬ፣ ዋልዴነ ጌሰው፣ እሊ ከም 20 ሰነት ቱ፣ ሓጀ በሲጠ ኢኮኒ። ገሌ እብ ተዕዚብ እግል ሊሞት ቀድር፣ ለሞተ አላህ የርሐሙ ወለሀለ ረበነ የፍረጅ ዐሌሁ። ገሌ እብ ተዕዚብ እግል ሊሞት ቀድር፣ ገሌ እብ ሕማም እግል ሊሞት ቀድር፣ ገሌ እብ ዕምር። አልሙህም፣ ዲብ እሊ ፈትረት እሊ ለህለው ሙምክን ሕዳም እግል ልግበኦ ቀድር፣ ወሙምክን ክሎም አደማሆም ከትን እግል ኢበሎ፣ ያኒ አደማሞም ጸንሖ፣ ማ ሓጀት ኢነአምር ንሕነ። ፈእግልሚ ንሰአልኒ፣ ኤሽ አልሙሽክለ? ያኒ ሀል እንተ ገልጣን እንተ ምን ዋልዳይከ ሰአልከ እንደ ቤለ እግል ልቅተለከ፣ ኦኬ ልቅተለኒ፣ ማ ፊ ሙሽክለ። አነ ወልዬ መሐመድ ሐኬኮ እግሉ አስአልኩ። ታሪክ እሊ በዴኒ፣ ታሪክ አስወድ ቱ። አነ እግሉ ሐኬኮ። ምሽ አነ ሓጀት እግል ኢዴ ኢቀደርኮኒ። ሐታ አነ አወል መረት እትሃጌ ህሌኮ፣ ሊአኑ ዐለ ሐሰብ ለመናጥቅ ለዲቡ ተዓይሽ መናጥቅ እብል መዋዲዕ እሊ እግል ትትሃጌ ዲቡ ኢሰምሑ እግልካኒ፣ ያኒ። ፈዓመተን ሲያሰት ሐሱቡ። ፈማ ለመስለከ፣ ሕነ እግል ኢኒሙት አው እግል ኢንትአሰር እንደ ፈርሀነ ትም እንብል፣ ኩልነ እግል ንትአሰር አው ኩልነ እግል ኒሙት ቱ በህለት። ያኒ ሓጀት እብ 1000 ነፈር እግል ትሕለለ ለትቀድር፣ 1,000,000 ነፈር እንደ ከሰርከ ዲበ ኢትትሐለልኒ። እዘ እሎም ጀማዐት አያም ነስአዎም፣ መሰለን፣ ትስዒናት፣ 90፣ 91 ምን ከረን አንበተው። ከረን እመ ስጁን ወደወ ከረን። ከረን ረምዝ ለስጁን ገብአት ዲብ አፍሪቅያ ኩለ ሙምክን ኢሐስለት ምን ዲብ ከረን ለሐስለት። እተ ወቅት ላይ እግሎም ለነስአዋ፣ እግሎም መዐልሚን ለነስአው ዲቡ ወቅት ለአመት ለእ እንዴ ቤለው፣ ኦኬ፣ ሐውነ መሲሕይን እተ ወቅት ላይ ሙጃሂዲን ቶም ቤለዎም ወአትአመነዎም እቱም ቤለው። ለሙስሊሚን ያኒ ሚ ጀረ እግሎም? ለእ እንዴ ቤለው ምን በጥሮ ሚ ወድዎም? ሰጅኖ፣ ለአመት ኩለ 50 ፊልምየ ወለ 60 ፊልምየ ስጁን ለአትወ? ሙስተሒል ጠብዐን። ስጁን ኢተርቴኒ። 10 እግል ለስጀኖቱ፣ 100 እግል ለስጀኖቱ፣ 1000 እግል ለስጀኖቱ፣ ፊ ነሃየ መውዱዕ ሐቆ ምን ለዐበረው እግል ልሕሎሉ ቱ። ወለ ሓጀት ለተአልመከ ከማን አው መመንሀጅ ዲብ በርናምጅ ወደዋ እግል ቲበል እበ ለትቀድር። እዘ ዲብ ድወል ብዕድ እግለ ሸዐብ አወል ተውዕየት ለህይቡ። ወዲብ እሊ መዋዲዕ እሊ፣ ዲብ እሊ ወዲብ እሊ ወዲብ እሊ ለልትሃጌ ዕቃቡ እሊ ቱ ልብሎ ከለሱሉ። እተ ድወል ለዲክታቶርየት በለጀት። ድወል ለዲሞቅራጥየ ላይ አይ ሓጀት ትትሃጌ ዲቡ ሙሽክለት አለብካኒ። ፈዲብ ኤረትርያ ወለ ሐቴ አምዕል ዲብ ራድዮ ልግበእ አው ዲብ እጅትማዕ፣ ፊ ሐረከት ህሌት ጅሃድ ትትበህል እንዴ ቤለው እግል አዳም ተውዕየት ሃይባም ኢለአምሮኒ፣ ወዲብ እለ ሐረከት እለ ለልትረከብ ምክራዩ እግል ነአቅዌ ቱ ብህላሞም ምን ገብኡ፣ አማኖም ጋ ምን ገብእ፣ ያኒ ሀል ፍዕለን ያኒ እለ አዳም እዳ ዐለት እግሉ ምን ገብእ፣ እለ አመት ኩላ ያኒ ወዴት ገሌ ዲብ ለተአሰረው የም አለበለው ወገሌኦም ዘንቦም ኢተአምርኒ። ፈእሊ ለበርናምጅ አርሐብኮ ሽወያ እተ ሚ ወስየት እግል ተሀብ ለቤልከኒ ዲበ ሕነ ኢንፍረህኒ። ፈርሀነ ምን ገብእ ኩለነ እግል ዲብ መዘለት ግንደይሽ ቱ። ወኩለነ ዲብ አለም እግል ንዒሽ ቱ፣ ኩለነ፣ ያኒ፣ እግል ንጥዐሞ እትለ ዐዛብ እሊ። ዐሻን ከደ አባጅነ ወሐውነ ለበደው ህቶም ነሙዝጅ አው ፐርፌክሽን እግለ ዘመን ለመጽእ ዐለ፣ ክምሰሉ እግል ኢልሕሰል። ለሐል ናዮም እንደ ትረአ፣ እንሻለ ጀሰሶም ለቡነ፣ እንሻለ መቃብሮም ለአብጽሑነ። ህቶም ቅሰቶም ፍና አብለ እግል ትትረፍ ኢኮኒ። እንሻለ 100 ሰነት፣ 200 ሰነት ትግበእ፣ ማ ሐድ እንተሂ። አነ ገመግ ለቤልኮ ወልየ እግል ሐኬኮ፣ ወልየ እግል ወልዱ እግል ልሕኬቶ፣ የልቅሰ ተምሺ። ወለቅሰት እብለ እግል ተንተሂ ኢኮኒ። الألم حيمتد لأجيال، ولازم እግል ትትሐለል ቱ፣ ወቅሰ ወጠንየ እግል ትግበእ ቱ። ወእለ ቅሰት እለ እንደ ሐልፋ፣ ከመ ህሌት ዲብ ሃምሽ አው ዲብ ረፍ እንደ ከረያ፣ ለነጥር ሕኩመት እግል ተህሌ መዕነ ሕኩመት ወጠንየት ኢኮን በለት። ፈከምሰለ እግለ ዘከርኮ፣ አልዋልድ እብ ተዕሊም ለህተምም ዐላ፣ እበ ሙጅተመዕ እቡ ተቀድም ናይለ ሙጅተመዕ እቡ ለሀምም ዐላ። ሀም ናይለ ዐድ ዓመተን ዐለ እግሉ። ፈምን ድምን አልመዋቅፍ አነ ብትዘከር፣ አነ ከምሰለ እግለ ዘከርኮ፣ ጠዋሊ ምስሉ ገይስ ዐልኮ። ያኒ ሙዕዘም እጅትማዓት ሕኩመት እንደ መጽአት ወድዩ ለዐለት፣ አነ ምስሉ ሐድር ዐልኮ። ሙዕዘም አልአውቃት ሐድር ዐልኮ። ፈብትዘከር መንጥቀት ህሌት ተረከበ ልቡለ ዲበ ዔማት ናይለ ዐድ ተ አው ናይለ ደዋሒ ዲበ እጅትማዕ ዐለ። بالضبط سنة 93 أو 94 ይትዘከርኒ፣ 94 تقريبا نهايتها أو بدايتها። المهم ለያም ለሳወ ተአሰሰት ታተ። ፈዲቡ ሚ ቤለው፣ አዋልድ ነሐዜ ህሌነ ቤለው ከዐለው እግል ሳወ ልንድወን። ፈሚ ቤለዮም መስለከ? እለ አዋልድ ቤለዮም። እምበል አዋልድ ምን ውላድ ለእግለ ሐዜኩም እብ ዕጽፍ ንስኦ። ፈእለ አሽያእ እሊ ምነ አሽያእ ለሰበብ ገብአት እግሉ እግል ትግባእ ትቀድር። ህቱ ፊ ነሃየ፣ ያኒ ናይ ኖሱ ምሽክለት ኢኮኒ ዲበ ክእነ ጀረ እግሉ ወእክተጠፈው ክለው ከምሰለ ሐው ለብዕዳም። ወክሎም መሳኪን፣ ቀዳየ ናይ ሙጅተመዕ ገብእ ወፋዝዓም ምን ረአዎም ሰብ ሙተዐልም አው ሰብ ፋህም ወዋዒ ወእሊ ሰበት ረአዎም ሙጅተመዕ እግል ልቀይሮ ቱ እሎም ሰበት ልብሎ። እቡ ቱ ከምሰል እሊ ሐስለ እግሎም እግል ኢበል እቀድር አነ፣ አው ከምሰለ ሙዕዘም ሸዐብ ኤረትርየ ለፈህመዩ ከለ። አዳም ክሉ ፈህመዩ ጠብዓን ሚ ቱ ለሰበብ። ምኖ ኬን ሐበት አለቡኒ። ያኒ ነፈር ሙጅርም ቱ ሐቆ ቤልከ፣ አው ዲብ ነዝረትከ ሙጅርም ገብአ ምን ገብእ እግል ተሓክሞ ብከ። 10 ሰነት፣ 20 ሰነት፣ 50 ሰነት እግል ልትሓከም ቡ። ሙአበድ ሚ ልብሎ እንሰማነ፣ ሙአበድ አው ዓመተን ዓለምየን ሙአበድ ሕክም አው ስጅን ሙአበድ፣ አظن 22 ሰነት ቱ፣ ገልጣን ምን ይሀለ፣ ምን 22 ለ 23 ሰነት ተቅሪበን ኪደ ሙአበድ ልቡሉ፣ ሙአበድ ቤለው ካን ገብእ ህቱ ቱ። ላኪን እዘ ለአባጅነ ወለሓውነ ዲብ ኤረትርያ ለትሰረቀው፣ ሙሽ ሙአበድ፣ ሙአበድ ናይ ኤረትርያ በኑ ገብአ። ሐልፈው ሙአበድ፣ ያኒ ፊ ናስ ሰነት 90 ለትአሰረው ዐለው፣ 89፣ 91። ፈእሊ ሚ እግል ቲበሎ ትቀድር? ወስፍ አለቡን እሊ። ፈአልዋልድ እለ አሽያእ እሊ፣ አሽያእ ዐስከርየት አዋልድ ረደ ዐላኒ። ምነ ኡሰር ከማን፣ ምን ሰለስ ውላድ ለቡ፣ ሰልሲቶም እግል ኢልንስኡ ኦሮ ሐድግ እግሉ አው ክልኦት ሐድግ። ያኒ ካን ይሕበ ለዐድል፣ ካን ይሕበ ለሙጅተማዕ ፈተ ዐላ፣ ዐድል ፈተ ዐላ፣ ተቀድም ወተዕሊም ፈተ ዐላ፣ ወመሕቡብ ዐላ ከማን፣ ያኒ አክተር ምንየ ሙምክን ለሸባብ ለዓሰረው ህቶም ልፍሁሙ። ያኒ ፈትዉ ዐለው ሰብለ መንጥቀት ዓመተን ክልመት ሐቅ ልብል ዐላ፣ ربنا يفك أسره ويفك أسر الجميع إن شاء الله። ወፉያም ህለው ምን ገብእ፣ ያኒ ረቢ ልርሐሞም። ሕነ አዜ ለንሐዝየ ሚ ተ? ለሀላ እብ አርወሐቱ እግል ልፍገር ወለይሀላ፣ ጅሰቱ። እንሻላ ሀይከል ናዩ እግል ዐዱ ልሰልሞ፣ ማፊ ሙሽክለ። ፈእሊ ቱ ለለትሐዜ። እሊ ዐዛብ እሊ እግል ለአንተሀ ገአ ምን ገብእ፣ ከምሰል እሊ እግል ልግበእ ቡ። ያኒ ሕነ በደል ስኒን ኩሉ ዲብ ሐዘን ወዲብ ብካይ ወዲብ ዝክረያት ነሓልፎ፣ እብ ከምሰል እለ እግል ተንተሀ ትቀድር። ፈዐለ ኩል ሓል፣ ዲብ ዐድነ ለይሐዝነት ኡስረት ይህሌትኒ፣ ምን ንዳል እንደ አንበትከ ሸሂድ ለሀበት እብሊ ገበይ እሊ ለአብደዎም ለአክተጠፈዎም፣ ዲብ ሰሐራእ ለሞተ፣ ዲብ በሐር ለሞተ፣ ዲብ ኢሮበ ለሞተ፣ ያኒ ዲብ ዐድነ ሐዘን ወሀም ለኢተምተመየ ኡስረት ይህሌትኒ። ፈረቢ ለፈርጃ እንሻአላህ። ወለአዳም እሊ ኩሉ እግል ልብጠር ሐረከት ናይ ኩሉ ቱ ለልሐዜ። ጀለ ጀላሉ፣ ጀለ ጀላሉ፣ ጀለ ጀላሉ፣ ውዳይ ረቢ ወሐምዴ። ሸዐብና ለሳብት ኤማኑ፣ ለከብዱ ማያት ኢትወዴ። ረቢ ልግበእ ዲባ ሜርሐት አስመራ፣ ረቢ ልግበእ ዲባ ሜርሐት አስመራ፣ አፍጉሮም ምን ዐድና። ሓይሳም መተንሴት በርናምጅ መስኡል ምንቱ፣ ለምስል ሐሰን ጭሮም ሳልሕ ስዒድ፣ እብ ሰበት እቅትጣፍ ዋልዳዩ ጭሮም ሳልሕ ስዒድ ለወዴንሀ መቃበለት ሳልሳይ ወለደንጎበ ክፋል ዲብ እለ ታምም ሀላ። ወእብሊ እግል ዮም ዱሉይ ለዐለ በርናምጅ መስኡል ምንቱ እንደ አትመምና፣ ንሳረሕ ምንኩም። ዑለማነ ቃትለው ወአቅሽሽቲ አሰረው፣ ሸባብ ምን ዐዱ አፍገረው። ሕክሞም ገብአ እብ ሞራ ወፍትሖም ሀለውለው፣ ሀለውለው፣ ሀለውለው ቤለ ቤለው፣ ሀለውለው፣ ሀለውለው፣ ሀለውለው ቤለ ቤለው፣ ሀለውለው፣ ሀለውለው፣ ሀለውለው ቤለ ቤለው። ሰአል፣ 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 ሕናቱ ሰውረት ወዴና፣ ውላታ ለግለት ፈዴና። ሕናቱ ሰውረት ወዴና፣ ውላታ ለግለት ፈዴና። ሰአል፣ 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 ሕናቱ ሰውረት ወዴና፣ ውላታ ለግለት ፈዴና። ሕናቱ ሰውረት ወዴና፣ ውላታ ለግለት ፈዴና። ኤሪትርያ ዐድናታ፣ ዐልነ ዲበ ወህሌና። ንሽግነ ንዳልና፣ ንትሃገለ ታሪክና። ናሽፍ ያለ አድማዮም፣ ሹሀዳ ለሰውረትና። የሀው ከፈ መካፋል። ናቅብሎ ምድርና፣ ናቅብሎ ገቢልና፣ ናቅብሎ ምድርና፣ ናቅብሎ ገቢልና። መርሐባ ብኩም ሓይሳም መተንሴት ክርን ሰእዮብ። መላሂና መሐመድ አድም ዑሜር፣ እዕላም ኤረትርያ ሙመስል እት ሐንቴ ለትብል አርእስ፣ ምስል እስታዝ አልአሚን እድሪስ አብኬር ለወደያ መቃበለት እተ ሐልፈት ሳምን ሳልሳይ ክፋል ቅዱም እግልኩም ዐልነ። ዮም ህዬ ራብዓይ ወነደንጎበ ክፋላ እግል ንቀድም እግልኩም ቱ። ዮም እትሊ ህሌና ጠብዓን አይ እንሳን ከቀናቱ ዲብ ቤቱ፣ ፌስቡክ ልግበእ፣ አው ዩትዩብ ልግበእ፣ ኩሉ። ጠብዓን ዮም እት ኩሉ ለወሳኢል ልግበእ ለአግቡይ አስለን ጃህዝ ቱ ህለ። እትሊ ወቅት እሊ ካፊ ቱ ትብል እግለ ንዛም መዕናሁ እግል ለአስዴ፣ እግለ ንዛም እግል ነው ካፊ ቱ ትብል ወለ ብዕድ መዕናሁ ቅወት ትወሰክ እበ፣ ቅወት ናይ እዕላም ሌጠ ካፍየት ተ ትብል መዕናሁ ከእዕላሚ። ቅወት ናይ እዕላም በስ ካፍየት ኢብልኒ፣ ዲብ ኤረትርየ ተቅይር እግል ልሕሰል። ዲብ ኤረትርየ ተቅይር እግል ልሕሰል፣ ክእነ አክሽን ፕላኒንግመ እግል ለሀሌ ብቱ። ያኒ ከጥወት ለልትነጸር እግል ለሀሌ ብቱ። በስ ዲባ ለእዕላም ሚ እግል ለአምጽእ ቀድር፣ ተቅይር ናይ መዋቅፍ፣ ተቅይር ናይ ማዕርፈት እግል ለአምጽእ ቀድር። ዲባ መፋሂም ናይለ አዳም ተቅይር እግል ለአምጽእ ቀድር። አይወ፣ ከለአዳም በደል ግለ ንዛም ተቤዕ፣ አቀል ሓጀ ሙምክን ዲበ ሳይለንት ማጆሪቲ ቀርብ፣ ሐቆሀ ሙምክን መዓርድ ገብእ እግለ ንዛም። እግሉ እግል ልንፈዕ ቀድር። ላኪን ለተቅይር ዲብ ኤረትርያ ዜመ ተቅይር እግል ልምጸእ ገብአ ምን ገብእ፣ ምን ጅወ ኤረትርያ ቱ እግል ልምጸእ ለቀድር። ያኒ ለእንሳን ለተቅይር ለልሐዜ ዲብ ጅወ ኤረትርያ ለእምበል፣ እለ ዲብ ከደን ኤረትርያ ለህላ ብዙሕ ሓጀት ለልሰሐብ ቱ። ያኒ አድሐ ዲበ ደውለት ለልዓይሽ ሀላ፣ ምስላቱ ለልዓይሽ ሽቅሉ ገይስ ወለቀብሉ ወላለ እብ ኤረትርያ ለሐዘ። ለይላ ዲብ ኤረትርያ ለህለ ላኪን አድሐ ዲብ ኤረትርያ ላ ወላለ እብ ኤረትርያ ለሐዘ ምላ። ከለይቱ ተቅይር እግል ልውዴ ለቀድር ዲባ አርድ ልዋቅዕ። እሊ በስ እግል ልውዴ ቀድር፣ ሙምክን እግል ለህይ ልሳዕድ ቀድር እብ ማዕሉማት፣ እብ ሓጀት ለለመጽአ ክመ ቤልኮከ፣ ኦሮት ሐቆ ላይቭ ፈግር ዲብ ፌስቡክ ለማዕሉማት ለለመጽአ፣ ማዕሉማት ሰሒሐት እግል ትግበእ ብታ። ሐቆ ለማዕሉማት ሰሒሐት ኢገብአት፣ ያ ለለመጽአ እግል ሓጀ ለረአይ ለለመጽኡ፣ ሽወየ ሽወየ ረአይ ዐቅላኒ እግል ልግበእ ብቱ። ክኒ ምስል ሽወየ መንጥቅ እግል ልግበእ ብቱ። ሽወየ ክኒ እግል ለቅረብ ብቱ ዲባ መንጥቅ እግል አዳም እግል ልትከበቱ ምኑ ለረአዩ። ምን እሊ እግል ልሳዕድ ቀድር፣ ያኒ ኩሉ ማ መረት ካይን አዳም ቁድረት ናይ ማዕሉመት ለቡ፣ ቁድረት ናይ እበ መውዱዕ ግሩም አምር ለቡ፣ ዶል ልዝህር ወዶል ለቀርቡ ለመዋድዕ ተእሲር እግል ልውዴ ቀድር፣ ዲብ ኬን ዲበ ሙጅተማዕ። ክል ዐቢ ዶር እግል ልተሌ ቀድር ለልብል እሊ ብዬ። ጀሚል። ምስለ እንዴ ጸበጥኮ ኡስታዝ አልአሚን፣ ለእዕላም ጠብዓን ክመ ለትሐዜ ምን ኢትትነፈዕ እቡ፣ ፊ ነሃየ ክመ ተሰኪን፣ አክል ሕድ መዕና እግልከ ልዝበጥ ቀድር ወእግልከ እግል ልድረር ቀድር። አዜ እትሊ ወቅት እሊ ምን እንርኤ ህሌነ፣ ምስለ ንዛም ለወድዮ ለእቱ ልተልህው እቡ፣ ጠብዓን ትልህያ እግለ ሸዐብ እግል ፈናተዩ፣ እግለ ሸዐብ እግል ፈናጥር ወሐብስ እግል ኢትበለ ትበህለ ናዩ። ምስሉመ ነፍስ ለሓለ ሐረካት ናይ ተጠርፍ እለ እትሊ ወቅት እሊ፣ ክምስል እለ ዘከረ ጋድያኑ እግል መስል ወገሌ። ፈሸዐብ ናይ ኤረትርያ እብለ ገቢል እለ እዕላም ለመጽኦ፣ ነይነ ተጠርፍ ልግበእ አው ክምስል እሊ ለአሕዛብ ለአዜ ልዝህር ህለ፣ ክምሰል ናይነ ጋድያን ግላ ቤለከ ጠብዓን፣ ወለ ንዛም ነፍስ ለሓል እሊ ናይ ሐረከት ፎርቶ ለገብአት ወለ ናይ መድረሰት ድየ ለሐስለ ኩሉ መዕኖ ፊ ቤለው ፊ እንትማ እስላም ለቦንቱ እንዴ ቤለ ጠብዓን እግለ ሸዐብ እግል ለፈሎ ቀድረ። ፈለሸዐብና መዕኖ እክለ ኢፈሀም ለእሉ መስለከ፣ ክልኤ እግል ኢልትከፈል፣ እብ ድያናት፣ እብ ቀባይል፣ እብ ቀውምያት ወእብ መናጥቅ፣ ለእዕላም እግል ኢልፈናጥሮ ለናይነ ንዛም ልግበእ አው ዐኑ ለሐረካት ለትቀንጽ ህለ ክምሰል ናይ ጋድያን ቤለ። ፈሀም ውቁል ቡ ትብል በጌማም ለናይከ ሸዐብ ለናይ። ለሸዐብ ለዲብ ኤሪትርየ ጅወ ለህላ፣ ለሐያት ለጠቢዕየት ሰበት ለዓይሽ፣ ሰዐብ ቱ እግል ትቀይስ እግሉ። ከክኒ ቱ እግል ልበለካ ሰዐብ ቱ፣ ለአና ለወደዕ ክሉ ዶል ኦሮት ተሐት ደቅጥ ሐቆላ፣ ከፎ እግል ልትነፈስ ኢተአምሩኒ። ሐቆ ትነፈሳ፣ እግል ልህረብ ቱ ወለ እግል ለስተስልም ቱ ወለ እግል ልዝበጥ ኢተአምሩኒ። ከዲብ ኤሪትርያ፣ ዲብ እሊ ስኒን ለሐልፋ ሐተ ሓጀት ምን ትርኤት፣ ለሸዐብ ሐያት ጠቢዕየት ለለዓይሽ ወኩሉ ደረረ ምነ ንዛም። ያኒ ነፈር ሰሊም ለፈግረ ልቡኒ። ለምሽክለት ለብዙሕ ለዐለት፣ ሙምክን ዲበ ቅራአት ግለ ንዛም፣ ያ ቅራአት ግል ጀብሀት ሸዕብየት ለዐለት ዲበ፣ ብዙሕ አክጣእ ዐለ። ሙምክን ጀብሀት ሸዕብየት ዶል አወል ሱረት ዶል ነስአ፣ ክምሰል ናይ መሲሕይን ለልብል ሱረት ልትምሰል ቀድር ምን ከደነ እንዴ ትርእያ። ላኪን ጅዋሀ ዶል ተአተ ዲበ፣ ምስል መሲሕየት ለሐበት ለለትጻበጥ ክም ያለበ ትርእያ። ያኒ እለ እትጃህ ለሀይበካ ተሌኮ፣ ሙምክን ለበዝሐው ዲበ ለዐለው ለትወለደው፣ እብ ዲን ለወርሰው መሲሕየት እግል ልግበእ ቀድር። ላኪን ለጀማዐት ለዲቡ ለዐለው መሲሕየት እባቶም ለልሓርቦ ለዐለው ምን ትብለኒ፣ ይዐለትኒ ዲብ ጀብሀት ሸዕብየት። መስቀል እንደ ወደው ኢኮን ለልሓርቦ ለዐለው። ክእነ ክታብ እንጂል እንደ ጸብጠው ኢኮን ለምስል ደርግ ለሓርቦ ለዐለው። ብልዓክስ፣ እሊ ሸይ እሊ ልትዘከር ይዐላኒ ዲበ اليوم። መስተ ሰቱ ዐለው፣ ኩሎም ምስል ሰቱ ዐለው። ከዲብ ጀብሀት ሸዕብየት ምን ጅዋሀ ዶል ትርእያ፣ ለእስሌማይ ክእነ ሙደይን እንደ ገብአ ዲብ ጀብሀት ሸዕብየት እግል ልዋስል ኢቀድርኒ። ወለ ወድ ከበሳ ናይላ አቅሊሙ ወይ ናይ ዐዱ መሻዕር እንደ ጸብጠ ከውላድ ዐጀ በይኜ እንደ ቤላ እግል ልውዴ ጅዋሀ ኢቀድርኒ። ዲብ መፍሁም ናይ ምድን ዐለት፣ ሐቆለ ለከሪጠት ኤሪትርያ፣ አወል ኤሪትርያ ተ ለከሪጠት ዲባተ ለትበኔ ለዐለት ናይ ጀብሀት ሸዕብየት መፍሁም። ከእሊ ክለ ሸይ እሊ ለቤልኮከ ኢትርእዩ ዲቦም። ላኪን ለአዳም ለቀሩ ለዐላ፣ ሙምክን እለ ሐልፈ ስኒን ለልትቀራ ለዐላ ሓጃት ብዙሕ ቀጣት ቀራ ዲባ ጀብሀት ሸዕብየት። እለ ለቤልኮካቱ ኦሮት ከጠጥ ቀራ ዲባ። እግል መሲሕይን ክምሰል ወክሎ ልዝህር ዐለው። ላኪን እግል መሲሕይን ክም ኢወክሎ ዲበ አሽቃሎም ትረአ፣ ያኒ ዲበ እብል ንዛም ሊደረረ ለቡን፣ ያኒ ምን 92፣ 93 ሐቆለ ለሙስሊሚን ሳጀነው፣ ለአሳዲስ ሳጀነው፣ ለጀሆበት ሳጀነው፣ ቤንተ በርዱ መሲሕይን ደለው ሳጀነው፣ ወበዐቢ ለጳጳስ ዲብ እለ ዲብ ተሐት ቃም ጀብረ ስጅን ትልላ። ክምስል ንዛም ስጅን ዲብላ። ከእግልዬ ወክለኒ ለልብል ጀብሀት ሸዕብየት፣ ያኒ አነ ጀብሀት ሸዕብየት መሲሕየት ሰበት ገብአት ወክለኒ ለልብል፣ እሊ ኖሱ ለልብሉ ላቱ እምበር፣ ህቶም ኢኮን ለልብሉ። ያኒ አስክ አዜ ሱረት ዋድሐት ናይ ጀብሀት ሸዕብየት ነፈር እግል ለአምጽአ እግልከ ኢቀድርኒ። ምን ኩሉ አዳም ለታለ። ክልኢቶም ቤሌከ ምን ገብእ፣ ለናዩ መፍሁም እግል ለበከ ቀድር። ከለሸዐብ ለተሐት ለልዓይሽ እለ ኩሉ ደረረ፣ ኩሉ ዲብ ክድመት ስኒን ወዳ፣ ኩሉ ተዐበ ዲበ፣ ዲብ ኤርትርያ እቅትሳድየን ተዐበ፣ ሲያስየን ተዐበ፣ ኩሉ ተዐበ ዲብ ኤርትርያ ለአዳም። ለመፍሁም እሊ ቱ ለጀብሀት ሸዕብየት ለትበኔት እቡ። ከኩሉ ናይት መስል ለዐለት። ፈሀምካ? ወፍና ነሃያ ህቱ ገብአ ለምሰሉ አራዲዩ ንሱ እንዴ ቱ፣ አራዲዩ ሊትነሰእ ምስል ለዐላ። ዳክል ጀብሀት ሸዕብየት። አዜ ዮም ጀብሀት ሸዕብየት ምን ሱረት ነስእ ዲበ ለአዳም ክምሰል ክእነ ኤሪትርይን እንዴ ገብአው፣ ምን ትግራይ በስ ለልትወለዶ ክምሰል እሊ ኩሉ ወዱ ህለው ለልብል ሱረት ዲቡ ባጽሕ ህለ። ክእነ እሊ ሙምክን እሊ ቅራኣት እሊ እንዴ ተዓደላ፣ ከፎ እግል ትዋጅሀ ትቀድር ጀብሀት ሸዕብየት ፍክርየን ከንዛም ከተንዚም ለፍክር ናዩ እግል ትዋጅህ ሐቆ ኢልትቀደር፣ እብል ለቅራኣት ለካጣ ለዐለት ስኒን ጌት እት ተኖሳ ነፍሰ እንዴ ኢትተአምር ጀብሀት ሸዕብየት። እሊ ዶርተ። ላኪን ለሸዐብ ኩሉ ምስል ደመረ። ክልኢታት እሊ ለመጽእ ለናይ ከደን ብዙሕ ልግሉ ደይ ኢቀድርኒ ለሸዐብ ለዳክል ህለ። ክመ ቤልኮከ ለተዓይሽ ወቅት ነሰ ዲቦም ወኩሉ ፋህሙ ገብአ ግለ ዋቅዕ። ለከደን ለህለ ሰበት ልትነፈስ ህላቱ ለልትሃገል እለ። ለከደን ለህለ ለአዳም ሰበት ልትነፈስ ህላቱ ለልትሃገል ዲበ መዋድዕ። ከተእሲር እግል ልውዴቱ ለልብል መፍሁም ሐቆ ማዕሉመት ሰሒሐት አምጽአት ተእሲር እግል ልውዴ ለቀድር ዲብ ጀብሀት ሸዕብየ። እላተ ለፍክረት ለእግል በለ ለሐዜኮ። ጀሚል። ለመፋሀም ለናይነ ሸዐብ ወለካሰተን ዲበ በረ ለህላ፣ እክል መዕኖ ለለፈርግ ኢኮን ዲበ ውሕደት ናይ፣ መዕኖ ዲበ ውሕደት ናይ ኤረትርያ ልግበእ፣ አው ህዬ መዕኖ ዲበ አምና ምስል ለትፈናታይ እሊ ናይ አጋዝያን ወለተመስል እብል ወሳይል እዕላም ልትነፈዐው ጠብዓን ከም እሊ መዕኖ ሐምላት ገብእ ዐለ፣ ፈብዙሕ ለሻቅል ኢኮን ለልብል። አነ ሻቅል ኢመስለኒ፣ እግልሚ ትብለካ፣ አወል ምነ አካን ለተቅይር ክል ልምጸእ ዲበ ለቀድር፣ ረዪም እለ ልንሰል እለ፣ ለአዳም ልንሰል እለ። ዲብ ጅወ ኤረትርያ ክምሰሉ በአቅል ዐለ ምን ገብእ፣ እለ ሰዕበት ክምሰሉ እግል ልብቀል አሰብደ ምን ገብእ ለሰዕበት። ያኒ ምን ረዪም እለ አፍካር፣ ያኒ መጅሙዐት እለ ወደ እብ አቅሊም በስ ለፈክሮ መጅሙዐት እለው፣ እሎም ለሰሜካሆም፣ እብ ክምሰሉ ተፍኪር ለደርሶ። ከዲበ አርድ ልዋቅዕ እግል ትጠብቁ ለስዑበቱ፣ ዲብ ምን ኖስከ ለህለ እግልከ አወል ለመፍሁም እግል ትሽቀቡ ኢትቀድርኒ። ከደን ለህሌከ። ከኬን እግል ልብጸሕ ከማን ከእንሰር ኖስ እግል ትሽቀቡ ሰዐብ ቱ። ክልኢቱ ለፈርግ ለእቡ ቀይሱ ቢተልቁ። ጀሚል። ኡስታዝ አሚን፣ ዲብ ደንጎበ ጠብዓን ለበክት እግልከ እግል ሀቦቱ ሙምክን ለተርፈ ምኒነ ምን ሀለ እግል ተአትምም አው ህዬ ለምህመት ለትብልከ ለረሳዕናሀ ምን ህሌና፣ እግል ተተንክበ ወተተምትመ ምን ተሐዜ አውመ ህዬ መዕኖ ብዕደት ርሳለት አው ልእከት ምን ብከ፣ ደንጎበ ለበክት እግልከ እግል ሀቦ። ተቅሪበን ኩሉ ለልትበህል ቤልናሁ፣ ሐቴ አነ እግል እበለ ለሐዜ፣ ለሱረት ለሰልብየት ለነሓልፋ ዲበ እግል ንጠንቀቅ ክም ብና፣ ዲበ ሙጅተማዕ፣ እለ ደሩርየት ተ እብል ሐቴ። ካልአይት፣ ብዙሕ አዳም እግል ልሻርክ ከማን እሰጅዑ፣ ለአነ ዲብል ፈትረ አኺረ፣ ብዝሓም፣ ብልአኸስ ላይፍ ለፈግሮ ብዝሓም ረኤኮ፣ እብ ትግረይት ለበርናምጃት ለለቀርቦ። ወሎም ደዓም ወተሽጂዕ ለትሐዝዮም። እብሊ ኖሱ፣ ለሉቀት እግል ልገዱማ ወለሉቀት እግል ልጠውራ በርናምጃት ሙክተሊፋ እቡ እግል ለአቅሩበ ለቅድረቶም፣ እሎም ዐቢ ዶር ልተለው ህለው ወዐውተ ንትመነ እግሎም። ረቢ ልሳዕዶም። ወሕናመ እብ ጀሀትና እብ ስሜትና ወእብ ስሜት መተንስየት ራድዮ ሰእዮብ ሐምዴነ እግል ትብጸሐከ እንፈቴ ወሹክረን ኡስታዝ አልአሚን። ሹክረን ሐመድ አድም ወሹክረን፣ መዐ ሰላመ። ሓይሳም መተንስያትና፣ መላሂና መሐመድ አድም ዑሜር፣ እዕላም ኤረትርያ ሙመስል እት ሐንቴ ለትብል አርእስ፣ ምስል እስታዝ አልአሚን እድሪስ አብኬር ለወደየ መቃበለት ራብዓይ ወነደጎበ ክፋል ዲብለ ታምም ሀላ። ወእብሊ እግል እስታዝ አልአሚን እድሪስ አብኬር እበ እሉ ሀቤና ፋይሕ ሐብሬ ዐን እዕላም ኤረትርያ እብ ስሜት መተንስየት ክርን ሰእዮብ ሐምዴና ትብጽሑ። ሓይሳም መተንስየት ክርን ሰእዮብ፣ ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።